ܢܬܝܬܘܟܘܢ ܕܒܫܡܥܝܐ ܝܢܐ. ܝܠܘܕ̈ܐ، ܚܫܚ ܠܗܘܢ ܚܙܝ ܩܐ ܡܫܝܚܐ ܟܕ ܥܒܪ ܗܘܐ ܠܐܘܪܫܠܡ، ܘܝܬܝܒܐ ܥܠ ܓܚܫܐ، ܡܫܒܚܝ ܩܡܝܗܝ ܟܕ ܐܡܪܝ: ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܘܢܐ ܕܕܘܝܕ، ܒܪܝܟ ܕܐܬܐ ܒܫܡܐ ܕܡܪܝܐ. ܐܘܫܥܢܐ ܕܟܢܫܐ ܫܒܘܥܐ ܗܘܐ ܓܘܠ̈ܐ ܒܐܘܪܚܐ، ܐܝܢܐ ܐܚܪ̈ܢܐ ܩܛܥܐ ܗܘܘ ܦܥܘܢ̈ܐ ܡܢ ܐܝܠܢ̈ܐ ܘܕܪܝܐ ܗܘܘ ܒܐܘܪܚܐ. ܐܝܢܐ ܟܢܫܐ ܐܢܝ ܕܐܙܠܝ ܗܘܘ ܩܕܡܗ ܘܐܬܝ ܗܘܘ ܒܬܪܗ، ܡܩܘܚܝ ܗܘܘ ܘܐܡܪܝ: ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܡܛܐ ܠܗ ܡܪܢ ܠܛܘܪܐ ܕܦܝܫܐ ܝܠܗ ܩܪܝܐ ܒܝܬ ܙܝܬܐ. ܫܘܪܐ ܠܗ ܟܠܝܗܝ ܟܢܫܐ ܬܠܡܝ̈ܕܐ ܒܚܕܝܐ. ܘܡܫܒܚܝ ܠܐܠܗܐ ܒܩܠܐ ܪܡܐ ܒܘܬ ܟܠܝܗܝ ܚܝܠ̈ܐ ܕܚܙܐ ܠܗܘܢ. ܫܘܒܚܐ ܒܫܡܝܐ ܘܫܠܡܐ ܒܐܪܥܐ. ܘܟܢܫ̈ܐ ܫܘܝ ܗܘܘ ܓܘܠܝܗܝ ܘܡܩܘܚܝ ܗܘܘ ܘܐܡܪܝ: ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܘܢܐ ܕܕܘܝܕ. ܕܝܢܐ ܟܐ ܚܙܐ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܘܦܪ̈ܝܫܐ ܥܓܒܘܝܬ̈ܐ ܕܥܒܕ ܗܘܐ، ܘܣܒܝܥ̈ܐ ܡܩܘܚܐ ܒܚܝܠܐ ܘܒܐܡܪܐ: ܐܘܫܥܢܐ ܠܒܪܘܢܐ ܕܕܘܝܕ، ܦܝܫ ܠܗ ܣܪܝܬܐ ܩܡ ܥܝܢܝܗܝ ܘܐܡܪܝ: ܫܡܥܝܐ ܝܘܬ ܡܘܕܝ ܝܢܐ ܒܐܡܪܐ ܐܢܝ؟ ܐܡܪ ܐܠܝܗܝ ܝܫܘܥ: ܗܐ، ܠܐ ܩܪܐ ܠܘܟܘܢ ܡܢ ܩܕܡܝܬܐ ܕܡܢ ܦܘܡܐ ܣܒܝܥ̈ܐ ܘܝܠܘܕ̈ܐ ܬܘܪܨ ܠܘܟ ܬܫܒܘܚܬܐ؟ ܒܛܠ ܦܠܫܬ ܡܢ ܡܪ̈ܙܢܐ ܕܪܐ، ܡܫܝܚܐ ܪܫܝܬܢ، ܕܒܚܐ ܚܝܐ ܘܡܚܝܢܐ ܟܒܪܢ ܟܠ ܒܝܬܐ. ܝܫܘܥ ܒܣܡ ܗܘܐ، ܫܦܝܠܐ ܡܢ ܟܠܝܗܝ ܠܟܘ ܘܠܒܚܬܐ ܡܪܝܩܐ ܡܢ ܕܪܕܘ. ܦܫܛ ܝܡܝܢܘܟ، ܒܣܡ ܡܪܥܐ ܟܘܪܗܢܐ ܕܩܪܚ ܡܪܝܐ ܠܐ ܒܟܪܒܘܟ ܡܢܬܣܬ ܠܝ ܠܚܝܠܐ ܐܪܥܐ، ܘܗܝܟ ܠܐ ܩܛܥ ܠܗܘܢ ܨܠܘܬܝ ܣܒܒ ܕܝܢ ܟܕ ܐܝܬ ܠܗܘܢ. ܡܚܢܚ ܠܗ، ܐܝܟ ܕܝܠܗ ܒܒܢ ܐܕܡ، ܟܠܗ ܩܘܡܬܐ هي قطعت ورجعت. ܒܪܝܬܐ ܒܬ ܫܢܐ ܪܒܐ ܛܟܣ̈ܐ ܟܠܝܗܝ ܒܬ ܒܛܠܝ. ܐܝܟ ܒܚܙܝܐ ܝܘܚ، ܟܠ ܡܢܕܝ ܠܐ ܚܦܝܐ، ܙܕܘܥܬܐ ܕܡܪܝܐ ܒܬ ܟܠܝܐ. ܫܘܒܚܐ ܠܘܟ ܡܪܢ، ܫܘܒܚܐ ܠܘܟ ܒܪܐ ܕܐܠܗܐ، ܫܘܒܚܐ ܠܘܟ ܡܪܢ. ܒܒܠ، ܐܢܝ ܝܢܐ ܫܒܥܐ ܥܝܢ̈ܐ ܕܡܪܝܐ ܕܚܝܪܐ ܝܢܐ ܒܟܠܗ ܐܪܥܐ. ܓܘܘܒ ܠܝ ܘܐܡܝܪܝ ܐܠܗ: ܘܡܘܕܝ ܝܢܐ ܐܢܝ ܬܪܝ ܙܝܬ̈ܐ ܕܡܠܝܐ ܡܕܝܢܬܐ ܕܟܦܬܐ ܘܡܢ ܣܠܡܪܐ؟ ܓܘܘܒ ܠܝ ܓܗܐ ܕܬܪܝܢ ܘܐܡܝܪܝ ܐܠܗ: ܘܡܘܕܝ ܝܢܐ ܐܢܝ ܬܪܝ ܦܥܘܢ̈ܐ ܕܙܝܬܐ ܒܝܠ ܬܪܝ ܢܚܝܪ̈ܐ ܕܕܗܒܐ، ܣܦܘܩܐ ܝܢܐ ܡܢܝܗܝ ܕܗܒܐ؟ ܘܐܡܝܪܗ ܐܠܝ: ܠܐ ܝܕܥܬ ܡܘܕܝ ܝܢܐ ܐܢܝ؟ ܘܐܡܝܪܝ: ܠܐ ܝܐ ܡܪܝ. ܘܐܡܝܪܗ ܐܠܝ: ܐܢܝ ܝܢܐ ܬܪܝ ܒܢܝ̈ ܟܗܢ̈ܐ ܕܒܟܠܝܐ ܝܢܐ ܩܐ ܡܪܐ ܕܟܠܗ ܐܪܥܐ. ܕܝܘܢ ܕܗܩܘܬܐ ܠܘܟܘܢ، ܫܦܩܬ ܘܛܝܒܘܬܐ ܘܪ̈ܚܡܐ ܥܒܘܕܘܢ ܐܢܫܐ ܥܡ ܐܚܘܢܗ. ܠܐܪ̈ܡܠܝܬܐ ܘܝܬܘܡ̈ܐ ܘܡܣܟܢ̈ܐ ܘܠܗܘ ܕܕܥܪ ܠܟܣܠܝ ܠܐ ܨܠܝܬܘܢ ܘܠܐ ܟܠܟܝܬܘܢ، ܘܒܝܫܬܐ ܐܢܫܐ ܥܡ ܐܚܘܢܗ ܒܠܒܘܟܘܢ ܠܐ ܚܫܒܝܬܘܢ. ܡܢ ܐܕܝܐ ܒܬ ܝܬܒܝ ܣܒ̈ܐ ܘܣܒܝ̈ܬܐ ܒܥܠܘܠܢ̈ܐ ܕܐܘܪܫܠܡ، ܟܠ ܐܢܫܐ ܕܒܝܩܐ ܚܘܦܪܐ ܒܐܝܕܗ ܡܢ ܒܘܫܝܘܬܐ ܕܝܘܡܢ̈ܐ، ܘܥܠܘܠܢ̈ܐ ܕܡܕܝܢܬܐ ܒܬ ܡܠܝ ܝܠ̈ܐ ܘܒܢܬ̈ܐ ܛܒܘܠܐ ܒܥܠܘܠܢ̈ܐ، ܣܒܒ ܕܙܪܥܐ ܒܬ ܗܘܐ ܒܫܠܡܐ، ܘܓܦܬܐ ܒܬ ܝܗܒܐ ܛܥܘܢܝܬ̈ܐ، ܘܐܪܥܐ ܒܬ ܝܗܒܐ ܚܨܝܠܗ، ܘܫܡܝܐ ܒܬ ܝܗܒܐ ܦܘܠܐ. ܒܬ ܝܗܒܢ ܐܢܝ ܟܠܝܗܝ ܐܝܟ ܛܝܦܐ، ܐܝܟ ܕܗܘܐ ܠܘܟܘܢ ܠܘܩܛܐ ܓܘ ܛܝܦ̈ܐ، ܒܝܬ ܝܗܘܕܐ ܘܒܝܬ ܝܣܪܝܠ، ܗܕܟܐ ܒܬ ܒܪܟܢ ܠܘܟܘܢ ܘܗܘܝܬܘܢ ܒܘܪܟܬܐ، ܒܬ ܚܝܠܝ ܐܝܕܬܘܟܘܢ ܘܠܐ ܙܕܥܝܬܘܢ. ܣܒܒ ܕܗܕܟܐ ܒܐܡܪܐ ܝܠܗ ܡܪܐ ܚܝܠܬܢܐ: ܐܝܟ ܕܚܫܒ ܠܝ ܠܥܒܕܐ ܣܡܝܬܐ ܐܠܘܟܘܢ، ܟܕ ܡܘܟܪܒ ܠܗܘܢ ܐܠܝ ܒܒܘ̈ܬܘܟܘܢ، ܒܐܡܪܐ ܝܠܗ ܡܪܝܐ ܚܝܠܬܢܐ، ܘܠܐ ܕܥܪ ܠܝ. ܗܕܟܐ ܕܥܪ ܠܝ ܡܘܚܫܒܝ ܐܢܝ ܝܘܡܢ̈ܐ، ܝܘܡܢ̈ܐ ܕܥܒܕܢ ܛܒܬܐ ܠܐܘܪܫܠܡ ܘܠܒܝܬ ܝܗܘܕܐ، ܠܐ ܙܕܥܝܬܘܢ. ܐܢܝ ܦܘܠܚܢ̈ܐ ܥܒܘܕܘܢ، ܗܡܙܡܘܢ ܗܩܘܬܐ ܐܢܫܐ ܥܡ ܚܒܪܗ، ܘܕܝܘܢ ܘܗܩܘܬܐ ܘܫܠܡܐ ܕܘܢܘܢ ܒܬܪܥܢܘܟܘܢ، ܘܐܢܫܐ ܥܡ ܚܒܪܗ ܒܝܫܬܐ ܠܐ ܚܫܒܝܬܘܢ ܒܠܒܘܟܘܢ، ܘܡܬܐ ܕܓܠܢ̈ܐ ܠܐ ܡܚܪܝܬܘܢ. ܒܘܬ ܐܢܝ ܟܠܝܗܝ ܣܢܝܐ ܠܝ، ܒܐܡܪܐ ܝܠܗ ܡܪܝܐ ܚܝܠܬܢܐ. ܗܘܐ ܠܗ ܥܠܝ ܚܒܪܐ ܕܡܪܝܐ ܚܝܠܬܢܐ ܠܐܡܪܐ: ܗܕܟܐ ܒܐܡܪܐ ܝܠܗ ܡܪܝܐ ܚܝܠܬܢܐ: ܨܘܡܐ ܕܐܪܒܥܐ ܘܨܘܡܐ ܕܚܡܫܐ ܘܨܘܡܐ ܕܫܒܥܐ ܘܨܘܡܐ ܕ10 ܒܬ ܗܘܝ ܠܒܝܬ ܝܗܘܕܐ ܠܦܨܚܐ ܘܚܕܘܬܐ ܘܥܐܕܘ̈ܬܐ ܛܒ̈ܐ، ܘܗܩܘܬܐ ܘܫܠܡܐ ܡܚܒܘܢ. ܦܨܘܚ ܒܪܬܐ ܕܨܗܝܘܢ ܘܡܩܘܚ ܒܪܬܐ ܕܐܘܪܫܠܡ، ܗܐ ܡܠܟܟܝ ܒܐܬܝܐ ܝܠܗ ܥܠܟܝ، ܙܕܝܩܐ ܘܦܪܘܩܐ ܘܡܟܝܟܐ، ܘܪܟܝܒܐ ܥܠ ܚܡܪܐ ܘܥܠ ܓܚܫܐ ܒܚܡܪܬܐ. ܘܒܬ ܬܪܘܩ ܟܪܣܢܟܐ ܡܢ ܐܦܪܝܡ، ܘܙܘܙ̈ܐ ܡܢ ܐܘܪܫܠܡ، ܒܬ ܬܪܘܩ ܩܫܬܐ ܓܘ ܦܠܫܐ ܘܗܡܙܡ ܫܠܡܐ ܥܡ ܛܝܦ̈ܐ، ܘܒܬ ܥܒܕ ܚܘܟܡܐ ܡܢ ܝܡܐ ܠܝܡܐ، ܘܡܢ ܢܗܪܐ ܗܠ ܡܪ̈ܙܢܐ ܕܐܪܥܐ. ܘܐܢܬ، ܒܕܡܐ ܕܚܘܠܐ ܕܝܘܟ ܫܪܐ ܠܘܟ ܐܣܝܪ̈ܐ ܡܢ ܓܘܒܐ ܕܠܝܬ ܒܝܗ ܡܝ̈ܐ. ܬܘܢ ܩܪܥܐ ܐܣܝܪ ܒܟܢܘܫܬܐ، ܡܢ ܓܒܐ ܕܚܕ ܝܘܡܐ ܙܐ ܒܬ ܦܪܥܢ ܠܘܟܘܢ. ܩܘܡ ܠܨܠܘܬܐ ܘܫܘܪܝܐ. ܗܠܠܘܝܐ، ܗܠܠܘܝܐ. ܐܠܘܟܘܢ ܒܐܡܪܐ ܝܘܢ ܠܛܝܦ̈ܐ. ܐܢܐ ܕܝܘܢ ܫܠܝܚܐ ܕܛܝܦ̈ܐ ܠܚܠܡܬܝ ܒܚܦܪܐ ܝܘܢ. ܩܘܡܐ ܡܥܒܪܢ ܚܝܪܬ ܠܒܢܝ̈ ܒܣܪܝ ܘܡܚܢ ܐܢܫ̈ܐ ܡܢܝܗܝ. ܣܒܒ ܐܢ ܡܣܠܝܬܐ ܗܘܐ ܠܗ ܣܙܓܪܬܐ ܠܥܠܡܐ، ܒܣ ܟܡܐ ܕܝܪܬܐ. ܐܠܐ ܚܝܬ ܡܢ ܓܘ ܡܝ̈ܬܐ، ܐܝܢܐ ܐܢ ܪܫܝܬܐ ܩܕܝܫܬܐ ܝܠܗ، ܐܘܦ ܓܒܝܠܬܐ. ܘܐܢ ܥܩܪܐ ܩܕܝܫܐ ܝܠܗ، ܐܘܦ ܦܥܘܢ̈ܐ. ܐܢ ܡܢ ܦܥܘܢ̈ܐ ܦܝܫ ܠܗܘܢ ܨܠܝܦ̈ܐ، ܐܢܬ ܕܝܘܬ ܙܝܬܐ ܕܒܪܝܐ، ܦܝܫ ܠܘܟ ܩܘܛܪܡܐ ܒܕܘܟܝܗܝ، ܘܗܘܐ ܠܘܟ ܫܘܬܦܐ ܠܥܩܪܐ ܘܫܡܝܢܘܬܐ ܕܙܝܬܐ. ܠܐ ܥܒܕܬ ܫܘܗܪܐ ܠܦܥܘܢ̈ܐ. ܐܝܢܐ ܐܢ ܥܒܕܬ ܫܘܗܪܐ، ܠܐ ܝܘܬ ܐܢܬ ܛܥܝܢܐ ܠܥܩܪܐ، ܐܠܐ ܗܘ ܥܩܪܐ ܛܥܝܢܐ ܝܠܗ ܐܠܘܟ. ܕܒܠܟܐ ܒܬ ܐܡܪܬ ܦܥܘܢ̈ܐ ܦܝܫ ܠܗܘܢ ܨܠܝܦ̈ܐ، ܐܢܐ ܦܝܫܢ ܒܘܛܪܡܐ ܒܕܘܟܝܬܝܗܝ. ܨܦܝܝ. ܐܢܝ ܣܒܒ ܕܠܐ ܗܘܡܢ ܠܗܘܢ ܦܝܫ ܠܗܘܢ ܨܠܝܦ̈ܐ، ܐܝܢܐ ܐܢܬ ܡܗܝܡܢܘܬܐ ܟܠܐ ܠܘܟ. ܠܐ ܦܝܫܬ ܡܘܪܡܐ ܒܪܥܝܢܘܟ، ܐܠܐ ܙܕܥ. ܣܒܒ ܐܢ ܐܠܗܐ ܥܠ ܦܥܘܢ̈ܐ ܕܡܢ ܟܝܢܐ ܠܐ ܐܬܐ ܠܗ ܠܡܘܚܒܢ̈ܐ، ܒܠܟܐ ܐܘܦ ܥܠܘܟ ܠܐ ܐܬܝܐ ܠܗ ܡܘܚܒܢ̈ܐ. ܒܣ ܚܙܝ ܒܣܝܡܘܬܐ ܘܩܫܝܘܬܐ ܕܐܠܗܐ، ܥܠ ܕܐܢܝ ܕܢܦܠ ܠܗܘܢ ܩܫܝܘܬܐ، ܐܝܢܐ ܥܠܘܟ ܒܣܝܡܘܬܐ. ܐܢ ܥܪܩܠܬ ܗܪ ܒܗܝ ܒܣܝܡܘܬܐ ܘܐܢ ܠܐ، ܐܘܦ ܐܢܬ ܒܬ ܦܝܫܬ ܨܠܝܦܐ. ܐܢܝ ܐܢ ܠܐ ܥܪܩܠܝ ܒܨܘܪܘܬܐ ܕܗܝܡܢܘܬܝܗܝ، ܐܘܦ ܐܢܝ ܒܬ ܦܝܫܝ ܦܘܛܪܡܐ، ܣܒܒ ܡܨܐ ܐܠܗܐ ܡܢܕܪܫ ܦܛܪܡ ܠܗܘܢ. ܣܒܒ ܐܢ ܐܢܬ ܡܢ ܙܝܬܐ ܕܒܪܝܐ ܝܘܬ، ܗܘ ܟܝܢܘܟ ܦܝܫ ܠܘܟ ܨܠܝܦܐ، ܕܠܐ ܒܟܝܢܘܟ ܦܝܫ ܠܘܟ ܦܘܛܪܡܐ ܒܙܝܬܐ ܛܒܬܐ، ܒܣ ܟܡܐ ܐܢܝ ܐܢ ܦܝܫܝ ܦܘܛܪܡܐ ܒܙܝܬܐ ܕܟܝܢܝܗܝ. ܫܘܒܚܐ ܠܡܪܝ. ܫܟܪܐ ܕܪ̈ܚܡܐ ܐܒܕܝܢܝ̈ܐ ܕܡܫܕܪܝ ܠܟܣܠܗ ܡܫܝܚܐ ܛܒܐ ܕܥܠܡܐ ܘܚܝܐ ܕܟܠ ܥܠܡܝܢ، ܐܡܝܢ. ܡܪܢ ܕܡܚܩܝܪܐ ܝܠܗ ܫܡܗ ܒܟܠ ܥܠܡ، ܕܝܗܒ ܠܘܟ ܚܩܪܘܟ ܥܠ ܫܡܝܐ، ܡܢ ܦܘܡܐ ܕܓܘܢܩ̈ܐ ܘܨܒܝ̈ܐ ܦܪܝܣ ܠܘܟ ܚܩܪܬܘܟ. ܡܢܝ ܝܠܗ ܐܢܫܐ ܕܩܡ ܕܟܪܬ ܠܗ، ܘܒܪܢܫܐ ܕܩܡ ܦܩܕܬ ܠܗ؟ ܩܡ ܡܒܨܪܬ ܠܗ ܚܕܟܡܐ ܡܢ ܡܠܐܟ̈ܐ، ܒܐܝܩܪܐ ܘܚܩܪܐ. ܝܗܘܐ ܥܠ ܡܙܐ ܕܐܘܪܚܐ، ܟܕ ܫܡܥ ܠܗܘܢ ܕܝܫܘܥ ܒܥܒܪܐ ܝܗܘܐ، ܝܗܒܠ ܠܗܘܢ ܩܠܐ ܘܐܡܪܝ: ܪܚܡ ܥܠܢ ܡܪܝ ܒܪܘܢܐ ܕܕܘܝܕ. ܐܝܢܐ ܟܢܫܐ ܒܢܓܒܐ ܝܗܘܐ ܒܝܗܝ ܕܫܬܩܝ ܗܘܘ، ܘܐܢܝ ܒܘܫ ܙܘܕܐ ܡܘܪܡ ܠܗܘܢ ܩܠܝܗܝ ܘܐܡܪܝ: ܡܪܢ ܡܪܚܡ ܥܠܢ ܒܪܘܢܐ ܕܕܘܝܕ. ܘܟܠܐ ܠܗ ܝܫܘܥ ܘܩܡ ܩܪܐ ܠܗܘܢ ܘܐܡܝܪܗ: ܡܘܕܝ ܒܥܝܐ ܝܬܘܢ ܕܥܒܕܢ ܐܠܘܟܘܢ؟ ܐܡܪܝ ܐܠܗ: ܡܪܢ، ܕܦܝܫܝ ܦܬܝܚ̈ܐ ܥܝܢܬ̈ܢ. ܘܡܪܘܚܡ ܠܗ ܥܠܝܗܝ ܝܫܘܥ، ܘܩܘܪܒܢ ܠܗ ܘܕܩܪܗ ܠܥܝܢܬ̈ܝܗܝ، ܘܒܕܗܝ ܥܕܢܐ ܦܝܫ ܠܗܘܢ ܦܬܝܚ̈ܐ ܥܝܢܬ̈ܝܗܝ ܘܓܘܓ ܠܗܘܢ ܒܬܪܗ. ܘܟܕ ܩܘܪܒܢ ܠܗ ܠܐܘܪܫܠܡ ܘܐܬܐ ܠܗ ܠܒܝܬ ܦܓܐ ܥܠ ܓܒܐ ܕܛܘܪܐ ܕܙܝܬ̈ܐ، ܫܘܕܪܗ ܝܫܘܥ ܬܪܝ ܡܢ ܬܠܡܝ̈ܕܗ ܘܐܡܝܪܗ ܐܠܝܗܝ: ܚܘܫܘܢ ܠܐܗܐ ܡܬܐ ܕܒܪܩܘܒܠܘܟܘܢ. ܒܕܗܝ ܥܕܢܐ ܒܬ ܡܫܟܚܝܬܘܢ ܚܡܪܐ ܐܣܝܪܐ ܘܓܫܐ ܥܡܗ، ܫܪܝܡܘܢ ܘܡܝܬܝܡܘܢ ܐܠܝ. ܘܐܢ ܐܢܫܐ ܐܡܪ ܠܘܟܘܢ ܡܢܕܝ، ܐܡܘܪܘܢ ܐܠܗ ܕܠܡܪܢ ܣܢܝܩܐ ܝܢܐ، ܝܢ ܦܝܫܐ ܝܢܐ ܣܢܝܩܐ. ܘܒܕܗܝ ܥܕܢܐ ܒܬ ܡܫܕܪ ܠܗܘܢ ܠܐܟܐ. ܐܝܢܐ ܐܗܐ ܟܠܗ ܗܘܐ ܠܗ ܕܦܐܫ ܬܘܡܡܐ ܡܢܕܝ ܕܦܝܫܐ ܝܗܘܐ ܐܡܝܪܐ ܒܝܕ ܢܒܝܐ ܕܐܡܝܪܗ: ܐܡܘܪܘܢ ܠܒܪܬܐ ܕܨܗܝܘܢ، ܗܐ ܡܠܟܟܝ ܒܐܬܝܐ ܝܠܗ ܡܟܝܟܐ ܘܝܬܝܒܐ ܥܠ ܚܡܪܐ ܘܥܠ ܓܫܐ ܒܪܘܢܐ ܕܐܬܢܐ. ܘܪܚܫ ܠܗܘܢ ܬܠܡܝ̈ܕܐ ܘܥܒܝܕ ܠܗܘܢ ܕܐܟܝ ܕܦܩܝܕ ܠܗ ܐܠܝܗܝ ܝܫܘܥ. ܘܡܘܝܐ ܠܗܘܢ ܠܚܡܪܐ ܘܠܓܫܐ، ܘܡܘܬܒ ܠܗܘܢ ܥܠ ܓܫܐ ܓܘܠܝܗܝ ܘܪܟܒ ܠܗ ܥܠܗ ܝܫܘܥ. ܘܒܘܫ ܝܘܬܪ ܟܢܫܐ ܟܐ ܫܘܝ ܗܘܘ ܓܘܠܝܗܝ ܒܐܘܪܚܐ، ܐܝܢܐ ܐܚܪ̈ܢܐ ܦܪܡܝ ܗܘܘ ܣܘܟ̈ܐ ܡܢ ܐܝܠܢ̈ܐ ܘܪܦܝ ܗܘܘ ܠܗܘܢ ܒܐܘܪܚܐ. ܐܝܢܐ ܟܢܫܐ ܐܢܝ ܕܒܪܚܫܐ ܝܗܘܘ ܩܕܡܗ ܘܐܬܝ ܗܘܘ ܒܬܪܗ ܒܨܪܚܐ ܝܗܘܘ ܒܐܡܪܐ: ܐܘܫܥܢܐ ܠܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܗܘ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܪܘܡܐ. ܘܟܕ ܥܒܝܪܗ ܠܐܘܪܫܠܡ ܦܝܫ ܠܗ ܪܓܫܬܐ ܟܠܗ ܡܕܝܢܬܐ ܘܐܡܪܝ ܗܘܘ: ܡܢܝ ܝܠܗ ܐܗܐ؟ ܐܝܢܐ ܟܢܫܐ ܐܡܪܝ ܗܘܘ: ܐܗܐ ܝܫܘܥ ܢܒܝܐ ܡܢ ܢܨܪܬ ܕܓܠܝܠܐ. ܥܒܝܪܗ ܝܫܘܥ ܠܗܝܟܠܐ ܕܐܠܗܐ، ܘܦܘܠܛ ܠܗ ܠܟܠܗ ܐܢܝ ܕܟܐ ܙܒܢܝ ܗܘܘ ܘܙܒܢܝ ܗܘܘ ܓܘ ܗܝܟܠܐ، ܘܡܘܕܥܪܗ ܠܡܝܙܘܬ̈ܐ ܕܡܣܪܦܟܝ̈ܐ ܘܟܘܪ̈ܣܘܬܐ ܕܐܢܝ ܕܟܐ ܡܙܒܢܝ ܗܘܘ ܝܘܢ̈ܐ. ܘܐܡܝܪܗ ܐܠܝܗܝ: ܟܬܝܒܐ ܝܠܗ ܒܝܬܝ ܒܝܬܐ ܕܨܠܘܬܐ ܦܐܫ ܩܪܝܐ، ܐܝܢܐ ܐܚܬܘܢ ܩܡ ܥܒܕܝܬܘܢ ܠܗ ܓܦܝܬܐ ܕܓܢܒ̈ܐ. ܘܩܘܪܒܢ ܠܗܘܢ ܘܡܘܝܐ ܠܗܘܢ ܐܠܗ ܓܘ ܗܝܟܠܐ ܣܡܝ̈ܐ ܘܣܩܛ̈ܐ ܘܩܡ ܒܣܡ ܠܗܘܢ. ܐܝܢܐ ܟܕ ܚܙܐ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܘܦܪ̈ܝܫܐ ܥܓܝܒܘܝܬ̈ܐ ܕܒܥܒܕܐ ܝܗܘܘ، ܘܨܒܝ̈ܐ ܒܨܪܚܐ ܒܗܝܟܠܐ ܘܐܡܪܝ: ܐܘܫܥܢܐ ܠܒܪܘܢܐ ܕܕܘܝܕ، ܣܩܝܕ ܠܗܘܢ. ܘܐܡܪܝ ܐܠܗ: ܒܫܡܥܐ ܝܘܬ ܡܘܕܝ ܒܐܡܪܐ ܝܢܐ ܐܢܝ؟ ܐܡܪ ܐܠܝܗܝ ܝܫܘܥ: ܗܐ، ܗܝܟ ܠܐ ܩܪܐ ܠܘܟܘܢ ܡܢ ܦܘܡܐ ܕܨܒܝ̈ܐ ܘܕܝܠܘܕ̈ܐ ܬܘܪܨ ܠܘܟ ܬܫܒܘܚܬܐ؟ ܘܩܡ ܫܒܩ ܠܗܘܢ ܘܦܠܛ ܠܗ ܠܒܕܪ ܡܢ ܡܕܝܢܬܐ ܠܒܝܬ ܥܢܝܐ ܘܦܝܫ ܠܗ ܬܡܐ. ܐܝܢܐ ܒܩܕܡܬܐ ܟܕ ܕܥܪܗ ܠܡܕܝܢܬܐ ܟܦܢ ܠܗ، ܘܚܙܐ ܠܗ ܐܝܠܢܬܐ ܕܬܐܢܐ ܒܐܘܪܚܐ، ܘܐܬܐ ܠܗ ܠܟܣܠܗ ܘܠܐ ܡܘܫܟܚ ܠܗ ܒܝܗ ܐܠܐ ܐܚܟܝ ܛܪܦܐ. ܘܐܡܝܪܗ ܐܠܗ: ܠܐ ܗܘܝ ܒܝܟܝ ܡܢܕܪܫ ܛܥܘܢܝܬ̈ܐ ܠܥܠܡ. ܘܒܕܗܝ ܥܕܢܐ ܒܪܙ ܠܗ ܗܝ ܐܝܠܢܬܐ ܕܬܐܢܐ. ܘܚܙܐ ܠܗܘܢ ܬܠܡܝ̈ܕܐ ܘܥܘܓܒ ܠܗܘܢ ܘܐܡܪܝ: ܕܐܟܝ ܗܪ ܒܕܗܝ ܣܥܬ ܒܪܙ ܠܗ ܐܗܐ ܐܝܠܢܬܐ ܕܬܐܢܐ؟ ܓܘܘܒ ܠܗ ܝܫܘܥ ܘܐܡܝܪܗ ܐܠܝܗܝ: ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܐܢ ܗܘܝܐ ܒܝܘܟܘܢ ܗܝܡܢܘܬܐ ܘܠܐ ܡܬܢܝܬܘܢ ܫܟܘܬܐ، ܠܐ ܐܚܟܝ ܐܗܐ ܕܐܝܠܢܬܐ ܕܬܐܢܐ ܒܬ ܥܒܕܝܬܘܢ، ܐܠܐ ܐܦ ܠܛܘܪ̈ܐ ܒܬ ܐܡܪܝܬܘܢ ܦܘܫ ܫܩܘܠ ܘܢܦܘܠ ܒܝܡܐ ܘܒܬ ܗܘܐ. ܘܟܠ ܡܢܕܝ ܕܛܠܒܝܬܘܢ ܒܨܠܘܬܐ ܘܗܡܢܝܬܘܢ ܒܬ ܫܩܠܝܬܘܢ ܠܗ. ܫܘܒܚܐ ܠܡܫܝܚܐ ܡܪܢ. ܥܕܬܘܟܘܢ ܒܪܝܟܬܐ، ܦܝܫܐ ܒܪܝܟܐ ܓܘ ܐܗܐ ܝܘܡܐ ܕܚܕܒܫܒܐ ܕܐܘܫܥܢܐ، ܕܝܠܗ ܚܕܒܫܒܐ ܕܫܒܥܐ ܡܢ ܫܒܘܥܐ ܕܨܘܡܐ ܪܒܐ. ܓܡܝܥܐ ܝܘܚ ܟܠܢ، ܙܝܘܚܐ ܝܘܚ ܐܗܐ ܥܐܕܐ ܒܚܕ ܣܩܠܐ ܦܪܝܫܐ، ܩܕ ܒܝܗ ܐܚܢܢ ܒܬܟܪܐ ܝܘܚ ܠܕܗܝ ܩܘܡܬܐ، ܕܗܝ حادثة، ܐܝܡܢ ܕܡܫܝܚܐ ܒܥܒܪܐ ܝܠܗ ܩܐ ܗܝܟܠܐ ܘܕܐܟܝ ܟܠ ܐܢܫ̈ܐ ܩܒܘܠܐ ܝܢܐ ܘܒܨܪܚܐ ܝܢܐ ܩܡܗ ܘܒܐܡܪܐ ܝܢܐ: ܐܘܫܥܢܐ، ܝܐ ܪܒ ܦܪܩ. ܐܘܫܥܢܐ ܝܠܗ ܚܕ ܚܒܪܐ ܡܥܢܝܐ ܝܠܗ ܗܠܐ، يا رب. ܐܗܐ ܓܘܪܓܬܐ ܕܡܫܝܚܐ ܘܚܫܬܐ ܩܐ ܐܘܪܫܠܡ ܒܐܬܝܐ ܝܠܗ ܓܘ ܕܐܢܝ ܝܘܡܢ̈ܐ ܐܚܪ̈ܝܐ ܕܚܝܘܬܐ ܐܪܥܢܝܬܐ ܡܢ ܩܕܡ ܦܐܫ ܥܒܝܕܐ ܘܡܚܝܐ ܠܙܩܝܦܐ. ܒܐܬܝܐ ܝܠܗ ܓܘ ܕܐܢܝ ܝܘܡܢ̈ܐ ܕܒܢܝ̈ ܝܣܪܝܠ ܟܐ ܡܙܝܚܝ ܗܘܘ ܓܘܗ ܝܠܗ ܦܨܚܐ. ܡܫܝܚܐ ܒܚܫܐ ܝܠܗ ܩܐ ܐܘܪܫܠܡ، ܐܝܟ ܕܫܡܥ ܠܘܟܘܢ، ܚܫܬܐ ܠܐܘܪܫܠܡ، ܣܒܒ ܝܗܘܐ ܝܘܡܢ̈ܐ ܕܥܐܕܐ ܕܦܨܚܐ. ܘܪܒܐ ܐܢܫ̈ܐ ܐܝܬ ܗܘܐ ܓܘ ܐܘܪܫܠܡ، ܣܒܒ ܥܐܕܐ ܕܦܨܚܐ ܝܠܗ ܚܕ ܡܢ ܥܐܕܘ̈ܬܐ ܕܝܗܘܕܝ̈ܐ ܟܐ ܥܒܕܝ ܗܘܘ ܓܘܗ حج. ܟܐ ܐܬܝ ܗܘܘ ܡܢ ܟܠ ܒܝܒܢ̈ܐ، ܟܐ ܓܡܥܝ ܗܘܘ ܓܘ ܗܝܟܠܐ، ܩܕ ܬܡܐ ܙܝܚܝ ܗܘܘ ܠܗ ܒܥܐܕܐ ܕܦܨܚܐ. ܩܐ ܗܕܟ ܝܠܗ ܚܕ ܗܘܣܐ ܡܪ ܐܡܪܚ ܠܗ، ܚܕ تجمع ܪܒܐ ܓܘܪܐ ܕܐܢܫ̈ܐ ܗܘܝܬܢ ܓܘ ܡܕܝܢܬܐ ܓܘ ܕܐܗܐ ܝܘܡܐ. ܘܡܫܝܚܐ ܗܘ ܓܢܗ ܐܚܪܢܐ ܡܘܟܪܙܐ ܝܗܘܐ، ܡܘܠܦܐ ܝܗܘܐ، ܥܒܝܕܐ ܝܗܘܐ ܪܒܐ ܥܓܒܘܝܬ̈ܐ، ܦܪܒܐ ܐܢܫ̈ܐ ܗܘܐ ܝܢܐ ܒܕܐܝܐ. ܦܒܩܐ ܗܕܟ ܡܫܝܚܐ، ܐܝܟ ܕܫܡܥ ܠܘܟܘܢ، ܐܝܡܢ ܒܚܫܐ ܝܗܘܐ ܡܢ ܝܪܝܚܘ، ܒܚܫܐ ܝܗܘܐ ܩܐ ܐܘܪܫܠܡ، ܘܐܝܡܢ ܒܣܘܡܐ ܝܠܗ ܩܐ ܕܐܢܝ ܬܪܝ ܐܢܫ̈ܐ ܣܢܝ̈ܐ، already ܐܝܬ ܗܘܐ ܡܢܗ ܪܒܐ ܐܢܫ̈ܐ ܒܐܬܝܐ. ܘܡܕܝܢܬܐ ܡܠܝܬܐ ܝܗܘܐ ܡܢ ܐܢܫ̈ܐ، ܦܟܠܗ ܐܗܐ ܒܓܡܥܐ ܝܢܐ ܓܘ ܐܘܪܫܠܡ، نقطة الالتقاء ܒܗܘܝܐ ܝܠܗ ܟܠܗ ܓܘ ܐܘܪܫܠܡ. ܡܫܝܚܐ ܠܐ ܝܠܗ ܐܚܟܝ ܒܣܩܐ ܩܐ ܗܝܟܠܐ ܐܝܟ ܚܕ ܝܗܘܕܝܐ ܫܪܝܪܐ ܩܕ ܡܙܝܚ ܠܐܗܐ ܥܐܕܐ ܕܦܨܚܐ، لكن ܒܣܩܐ ܝܠܗ ܩܕ ܗܘ ܩܕ ܬܡܡ ܠܕܗܘ ܡܢܕܝ ܕܐܠܗܐ ܪܫܝܡܐ ܗܘܐ ܩܐ ܕܝܗ ܡܢ ܫܪܝܬܐ. ܒܝܕܥܝܐ ܝܠܗ ܡܫܝܚܐ ܩܕ ܓܘ ܐܘܪܫܠܡ ܒܬ ܗܘܝܐ ܦܪܩܬܐ. ܒܝܕܥܝܐ ܝܠܗ ܩܕ ܠܐܟܐ ܒܬ ܦܐܫ ܡܘܩܪܒܐ ܗܘ ܐܝܟ ܦܪܐ ܕܦܨܚܐ، ܐܝܟ ܩܘܪܒܢܐ، ܐܝܟ ܕܒܚܐ، ܩܐ ܒܘܬ ܚܛܪ ܒܪܢܫܘܬܐ ܩܕ ܡܣܙܓܪܐ ܚܕܐ ܓܗܐ ܐܚܪܬܐ ܥܡ ܐܠܗܐ. ܐܝܢܐ ܓܘ ܡܫܝܚܐ ܠܐ ܐܚܟܝ ܒܬ ܣܙܓܪܚ ܥܡ ܐܠܗܐ، لكن ܓܘ ܡܫܝܚܐ ܒܬ ܬܦܩܚ ܒܐܠܗܐ. ܘܚܙܝܡܘܢ، ܐܦ ܐܢ ܐܗܐ ܝܘܡܐ ܠܐ ܝܠܗ ܥܐܕܐ ܡܪܢܝܐ، ܐܕܝܘܡ ܥܐܕܐ ܕܦܨܚܐ ܠܐ ܝܠܗ ܡܢ ܕܐܢܝ ܫܒܥܐ ܥܐܕܘ̈ܬܐ ܓܘܪ̈ܐ ܕܡܕܒܪܢܘܬܐ. ܐܝܢܐ ܪܡܙܐ ܕܐܝܬܢ ܓܘܗ ܓܘ ܕܐܗܐ ܥܐܕܐ، ܐܢ ܬܚܡܢܝܬ̈ܐ ܕܐܝܬܢ ܓܘ ܕܐܗܐ ܝܘܡܐ، ܟܠܗ ܐܢܝ ܝܢܐ ܚܕ تحضير ܩܐ ܕܗܘ ܡܢܕܝ ܕܒܬ ܗܘܐ ܝܘܡܐ ܕܚܕܒܫܒܐ ܕܒܐܬܝܐ ܝܠܗ. ܟܠܗ ܒܚܙܝܐ ܝܘܚ ܓܘܗ ܐܢܝ علامات، ܐܢܝ استعدادات، ܩܕ ܡܢ ܐܕܝܘܡ ܒܬ ܫܪܝܐ ܘܒܬ ܡܛܝܐ ܠܟܡܝܠܘܬܐ ܝܘܡܐ ܕܚܕܒܫܒܐ ܕܒܐܬܝܐ ܝܠܗ. ܡܢ ܐܕܝܘܡ ܒܬ ܫܪܐ ܡܫܝܚܐ ܒܕܐܝܐ ܓܘܪܓܬܐ ܩܐ ܐܘܪܫܠܡ، ܘܬܡܐ ܒܬ ܗܘܝܐ ܦܪܩܬܐ، ܘܐܚܪܢܐ ܠܝܬܢ ܕܝܪܬܐ، لكن ܒܬ ܗܘܝܐ ܡܚܝܬܐ ܥܠ ܙܩܝܦܐ. ܥܒܪܬܐ ܕܡܫܝܚܐ ܠܐܘܪܫܠܡ، ܣܩܬܐ ܘܡܛܝܬܐ ܠܡܕܝܢܬܐ ܘܥܒܪܬܐ ܓܘ ܐܘܪܫܠܡ، ܐܝܟ ܕܫܡܥ ܠܘܟܘܢ، ܝܗܘܐ ܥܠ حيوان، ܝܗܘܐ ܥܠ جحش ܡܫܝܚܐ ܒܥܒܪܐ ܝܠܗ ܓܘ ܡܕܝܢܬܐ. ܐܗܐ ܝܗܘܐ ܚܕ ܛܘܦܣܐ، ܝܗܘܐ ܚܕ رمز، ܩܕ ܩܕܡܬܐ ܐܝܡܢ ܕܡܠܟܐ ܟܐ ܥܒܪ ܗܘܐ ܓܘ ܡܕܝܢܬܐ، ܥܠ ܓܚܫܐ ܟܐ ܥܒܪ ܗܘܐ ܡܠܟܐ ܠܡܕܝܢܬܐ. ܐܝܡܢ ܕܐܙܠܚ ܚܙܚ ܠܗ ܓܘ ܕܝܬܝܩܐ ܥܬܝܩܬܐ، ܐܝܡܢ ܕܘܝܕ ܡܠܟܐ ܒܐܡܪܐ ܝܠܗ ܩܕ ܒܪܘܢܗ ܫܠܝܡܘܢ ܩܕ ܦܐܫ ܡܘܬܒܐ ܡܠܟܐ ܘܡܘܪܐ ܘܡܙܘܝܚܐ ܒܝܗ ܓܘ ܡܕܝܢܬܐ، ܒܐܡܪܐ ܝܠܗ ܡܝܬܘܢ ܠܗ، ܡܬܘܢ ܠܗ ܥܠ ܟܘܕܢܐ ܕܝܝ ܡܘܪܘܢ ܠܗ ܩܕ ܥܒܪ ܓܘ ܡܕܝܢܬܐ. ܦܩܐ ܗܕܟ ܡܫܝܚܐ ܐܝܡܢ ܒܫܩܠܐ ܝܠܗ ܐܗܐ حيوان ܘܒܣܩܐ ܝܠܗ ܒܪܝܫܗ ܘܒܬܒܐ ܝܠܗ ܘܒܥܒܪܐ ܝܠܗ ܩܐ ܡܕܝܢܬܐ، ܝܠܗ ܚܕ تحقيق ܕܚܕ ܢܒܝܘܬܐ ܒܦܝܫܐ ܝܠܗ ܡܘܕܟܪܬܐ ܓܘ ܢܒܝܘܬܐ ܕܙܟܪܝܐ. ܫܡܫܐ ܩܡ ܩܪܝ ܠܗ، ܐܝܡܢ ܩܪܝ ܠܗ ܩܪܝܢܐ، ܩܕ ܐܝܢ ܙܟܪܝܐ ܢܒܝܐ ܒܐܡܪܐ ܝܠܗ: ܦܨܘܚ ܐܘܪܫܠܡ، ܩܕ ܗܐ ܡܠܟܟܝ ܒܐܬܝܐ ܝܠܗ ܘܝܬܝܒܐ ܥܠ ܓܚܫܐ. ܐܝܢܐ ܠܐܟܐ ܐܝܬ ܚܕ مفارقة. ܐܢ ܬܟܪܝܬܘܢ، ܠܐ ܩܡ ܪܒܐ ܝܘܡܢ̈ܐ ܩܪܝ ܗܘܐ ܠܢ ܓܘ ܐܘܢܓܠܝܘܢ ܕܝܘܚܢܢ ܓܘ ܩܦܠܐܘܢ ܕ6، ܐܝܡܢ ܕܡܫܝܚܐ ܒܝܗܒܐ ܝܠܗ ܠܚܡܐ ܩܐ ܕܐܢܝ ܐܢܫ̈ܐ 5000 ܐܘܪ̈ܙܐ، ܫܒܘܩ ܡܢ ܢܩܒ̈ܐ ܘܝܠܕ̈ܐ ܙܥܘܪ̈ܐ، ܒܐܡܪܐ ܝܠܗ ܩܕ ܝܕܥ ܠܗ ܡܫܝܚܐ ܓܘ ܚܘܬܡܐ ܕܐܗܐ معجزة، ܝܕܥ ܠܗ ܩܕ ܐܬܐ ܠܗܘܢ ܒܥܝ ܗܘܘ ܕܒܩܝ ܗܘܘ ܠܗ ܘܕܥܒܕܝ ܗܘܘ ܠܗ ܡܠܟܐ. ܘܡܫܝܚܐ ܡܘ ܥܒܕ ܠܗ؟ ܩܘܫܝܐ ܠܗ ܓܢܗ ܘܦܠܝܛ ܠܗ ܡܢ ܕܗܝ جماعة ܘܪܚܩ ܠܗ ܡܢܗ. ܐܢ ܡܫܝܚܐ ܬܡܐ ܠܐ ܩܒܠ ܠܗ ܩܕ ܗܘܐ ܡܠܟܐ، ܩܡܘܕܝ ܠܐܟܐ ܒܥܒܪܐ ܝܠܗ ܐܝܟ ܦܨܠܐ ܕܡܠܟܐ ܒܥܒܪܐ ܝܠܗ ܩܐ ܐܘܪܫܠܡ؟ ܐܗܐ ܥܒܪܬܐ ܕܡܫܝܚܐ ܠܐ ܝܠܗ ܥܒܪܬܐ ܕܚܕ ܡܠܟܐ ܐܪܥܢܝܐ، ܠܐ ܝܠܗ ܥܒܪܬܐ ܕܚܕ ܡܠܟܐ ܩܕ ܒܥܐ ܕܒܩ ܫܘܠܛܢܐ ܕܚܕ ܐܬܪܐ ܝܢ ܚܕ ܡܕܝܢܬܐ. لكن ܒܥܒܪܐ ܝܠܗ ܡܫܝܚܐ ܩܕ ܥܒܕ إعلان ܩܕ ܗܐ ܙܒܢܐ ܕܡܫܝܚܐ ܡܫܪܘܝܐ ܝܠܗ. ܡܐܟ ܕܐܡܝܪܢ ܓܘ ܙܟܪܝܐ ܒܐܡܪܐ ܝܠܗ ܩܕ ܥܒܪܬܐ ܕܡܫܝܚܐ ܩܡܝܬܐ، ܐܬܝܬܐ ܕܡܫܝܚܐ، المسيح، ܗܘ ܐܠܗܐ ܒܬ ܫܕܪ ܠܗ ܩܐ ܦܘܪܩܢܐ، ܗܕܟܐ ܒܬ ܗܘܝܐ. ܘܡܫܝܚܐ ܒܕܐܘܐ أسلوب ܒܬ ܥܒܪ، ܠܐ ܩܕ ܙܒܛܢ ܠܗ ܡܕܝܢܬܐ ܐܝܟ ܫܘܠܛܢܐ ܐܪܥܢܝܐ، لكن ܩܕ ܡܕܥ ܩܕ ܗܘ ܝܠܗ ܡܫܝܚܐ، ܗܘ ܝܠܗ ܗܘ ܐܢܫܐ ܕܦܝܫܐ ܝܗܘܐ ܡܫܘܕܪܐ ܒܝܕ ܐܠܗܐ ܩܐ ܦܘܪܩܢܐ ܕܒܢܝ̈ܢܫܐ. ܘܗܘ ܝܠܗ تحقيق النبوءات، ܗܘ ܝܠܗ ܐܢ ܣܦܪ̈ܝܬܐ ܕܕܝܬܝܬܐ ܥܬܝܩܬܐ ܟܠܗ ܦܝܫܐ ܝܢܐ ܡܘܚܙܝܐ ܓܘܗ. ܦܩܐ ܗܕܟ ܡܫܝܚܐ ܠܐ ܝܠܗ ܒܐܬܝܐ ܐܝܟ ܚܕ ܡܠܟܐ ܐܪܥܢܝܐ ܩܕ ܥܒܕ ܫܘܠܛܢܐ ܐܪܥܢܝܐ ܕܒܩ ܒܐܝܕܗ، لكن ܝܠܗ ܚܕ ܡܠܟܐ ܫܡܝܢܝܐ ܒܐܬܝܐ ܝܠܗ، ܒܥܒܪܐ ܝܠܗ ܩܕ ܦܪܩ ܠܗ ܩܐ ܡܕܝܢܬܐ، ܩܕ ܦܪܩ ܠܗ ܡܢ ܫܘܠܛܢܐ ܕܡܘܬܐ ܘܚܛܝܬܐ ܘܕܡܕܥܪ ܠܗ ܚܕܐ ܓܗܐ ܐܚܪܬܐ ܩܐ ܐܠܗܐ. ܒܐܬܝܐ ܝܠܗ ܡܫܝܚܐ، ܒܥܒܪܐ ܝܠܗ ܓܘ ܐܘܪܫܠܡ، ܘܐܝܟ ܫܡܝܥ ܠܘܟܘܢ، ܡܢ ܒܬܪ ܒܝܬ ܦܓܐ، ܚܕ ܡܬܐ ܙܥܘܪܬܐ ܝܗܘܐ، بيت فاجي ܐܡܪܝ ܠܗ بالعربي. ܘܐܝܐ ܡܬܐ ܝܗܘܐ ܥܠ ܡܕܢܚܐ، إلى الشرق من أورشليم. ܥܒܪܬܐ ܕܡܫܝܚܐ ܡܢ ܡܕܢܚܐ ܩܐ ܐܘܪܫܠܡ ܡܢܕܪܫ ܟܐ ܡܕܟܪܐ ܠܢ ܒܚܕ ܡܢܕܝ ܐܚܪܢܐ. ܟܐ ܡܕܟܪܐ ܠܢ ܒܟܬܒܐ ܕܚܙܩܝܐܝܠ ܢܒܝܐ. ܚܙܩܝܐܝܠ ܢܒܝܐ ܒܟܬܒܐ ܝܠܗ ܓܘ ܚܕ ܥܕܢܐ ܕܒܢܝ̈ ܝܣܪܝܠ ܝܗܘܘ ܓܘ ܝܚܣܝܪܘܬܐ، ܝܗܘܘ ܓܘ سبي. ܦܒܐܬܝܐ ܝܠܗ ܓܘ ܩܦܠܐܘܢ ܕ10 ܒܟܬܒܐ ܝܠܗ ܩܕ ܡܢ ܚܛܝܬܐ ܕܒܢܝ̈ܢܫܐ ܐܠܗܐ ܒܫܒܩܐ ܝܠܗ ܠܗܝܟܠܐ، ܒܦܠܛܐ ܝܠܗ ܐܠܗܐ ܡܢ ܗܝܟܠܐ. ܘܛܝܦܐ ܕܝܗ ܦܝܫܐ ܝܠܗ ܒܘܪܒܙܐ ܟܠ ܕܘܟܢ̈ܐ. ܐܝܢܐ ܡܢ ܒܬܪ ܗܕܟ، ܐܝܡܢ ܕܗܘ ܛܝܦܐ، ܐܝܡܢ ܕܡܚܙܘܝܐ ܝܠܗ ܬܝܒܘܬܐ، ܒܕܝܪܐ ܝܠܗ ܐܠܗܐ، ܡܕܘܪܐ ܝܠܗ ܩܐ ܛܝܦܐ ܚܕܐ ܓܗܐ ܐܚܪܬܐ ܩܐ ܡܕܝܢܬܝܗܝ ܩܕ ܒܢܝ ܠܗ، ܘܡܕܘܪܐ ܝܠܗ ܩܐ ܗܝܟܠܐ ܩܕ ܦܐܫ ܒܢܝܐ ܗܘ ܗܝܟܠܐ. ܘܓܘ ܩܦܠܐܘܢ ܕ43 ܡܢ ܚܙܩܝܐܝܠ ܢܒܝܐ، ܟܬܒܐ ܕܚܙܩܝܐܝܠ، ܒܐܡܪܐ ܝܠܗ ܩܕ ܐܠܗܐ ܒܕܝܪܐ ܝܠܗ ܚܕܐ ܓܗܐ ܐܚܪܬܐ ܡܢ ܓܒܐ ܕܡܕܢܚܐ ܘܒܥܒܪܐ ܝܠܗ ܓܘ ܗܝܟܠܐ ܩܕܝܫܐ، ܓܘ ܗܝܟܠܐ ܚܕܬܐ. ܦܡܫܝܚܐ ܠܐܟܐ ܡܢܕܪܫ ܛܦܨܘܢܐ ܝܠܗ ܕܝܪܡܙ، ܕܝܡܬܠ ܠܕܝܪܬܐ ܕܐܠܗܐ ܚܕܐ ܓܗܐ ܐܚܪܬܐ ܓܘ ܗܝܟܠܐ. ܕܝܪܬܐ ܘܫܪܝܬܐ ܥܡ ܕܒܢܝ̈ܢܫܐ ܓܘ ܕܐܗܐ ܐܪܥܐ. ܦܩܐ ܗܕܟ ܐܠܗܐ، ܝܥܢܝ ܒܘܫ ܕܘܙ ܐܡܪܚ ܡܫܝܚܐ، ܒܪܘܢܐ ܕܐܠܗܐ، ܒܕܝܪܐ ܝܠܗ ܩܐ ܗܝܟܠܐ ܩܕ ܡܕܟܝ ܠܗ ܘܩܕ ܥܒܕ ܠܗ ܕܘܟܐ ܬܡܙ، ܕܘܟܐ ܕܟܝܐ، ܩܕ ܗܘܐ ܚܕܐ ܓܗܐ ܐܚܪܬܐ ܗܝܟܠܐ، ܕܘܟܐ ܕܬܦܩܬܐ ܕܐܠܗܐ ܥܡ ܕܒܪܢܫܐ. ܗܘ ܗܝܟܠܐ ܕܦܝܫܐ ܝܗܘܐ ܡܘܥܒܪܐ ܓܘܗ ܪܒܐ عناصر خارجية، ܐܘܦ ܙܐ ܡܫܘܩܠܢܐ ܝܗܘܐ ܗܝܟܠܐ، ܐܚܟܝ ܕܟܐ ܗܘܐ ܗܘܝܐ ܕܘܟܐ ܕܙܒܢܬܐ ܘܙܒܢܬܐ ܘܕܘܟܐ ܕتجارة ܘܕܘܟܐ ܕܠܝܒܐ ܘܠܐ، ܡܫܝܚܐ ܒܐܬܝܐ ܝܠܗ ܦܪܘܛܐ ܝܠܗ ܟܠ ܐܢܝ ܡܢܕܝܢ̈ܐ ܢܘܟܪ̈ܝܐ، ܡܕܟܘܝܐ ܝܠܗ ܩܐ ܗܝܟܠܐ ܩܕ ܗܘܐ ܕܘܟܐ ܫܪܝܪܐ، ܕܘܟܐ ܬܡܙ ܘܕܟܝܐ، ܩܕ ܒܪܢܫܐ ܓܘܗ ܬܦܩ ܒܐܠܗܐ. ܩܐ ܗܕܟ ܡܫܝܚܐ ܒܐܬܝܐ ܝܠܗ ܡܢ ܒܬܪ ܡܕܢܚܐ ܩܕ ܡܕܟܪ ܩܐ ܒܢܝ̈ ܝܣܪܝܠ ܩܕ ܗܐ ܝܠܗ ܐܕܝܐ ܙܒܢܐ ܕܕܝܪܬܐ ܕܐܠܗܐ ܩܐ ܥܠܡܐ ܘܙܒܢܐ ܕܦܘܪܩܢܐ. ܐܝܡܢ ܕܡܫܝܚܐ ܒܥܒܪܐ ܝܠܗ ܓܘ ܗܝܟܠܐ ܘܟܠ ܐܢܝ ܡܢܕܝܢ̈ܐ ܦܝܫܐ ܝܢܐ ܡܬܘܡܡܐ، ܚܪܬܐ ܒܐܬܝܐ ܝܢܐ ܐܢܫ̈ܐ ܣܢܝ̈ܐ ܘܣܩܛ̈ܐ ܩܕ ܦܝܫܝ ܡܒܘܣܡܐ، ܘܡܫܝܚܐ ܒܣܘܡܐ ܝܠܗ ܠܟܠ ܐܢܝ ܐܢܫ̈ܐ ܓܘ ܗܝܟܠܐ، ܠܐ ܒܕܪ ܡܢ ܗܝܟܠܐ. ܣܒܒ ܡܫܝܚܐ ܒܥܐ ܩܕ ܡܚܙܐ ܠܢ ܠܐܟܐ ܗܘ ܐܘܦ ܙܐ ܝܠܗ ܕܘܝܕ ܚܕܬܐ. ܐܢ ܕܥܪܚ ܠܣܦܪܐ ܕܬܪܝ ܕܫܡܘܐܝܠ، صموئيل الثاني، ܕܘܝܕ ܡܠܟܐ ܐܝܡܢ ܒܥܒܪܐ ܝܠܗ ܠܐܘܪܫܠܡ، ܐܝܡܢ ܒܫܩܠܐ ܝܠܗ ܩܐ ܐܘܪܫܠܡ ܡܘܕܝ ܝܠܗ ܒܥܒܕܐ؟ ܡܕܟܘܝܐ ܝܠܗ ܡܢܕܪܫ ܩܐ ܕܗܝ ܡܕܝܢܬܐ، ܘܡܢ ܕܗܘ ܝܘܡܐ ܒܗܘܝܐ ܝܠܗ ܩܕ ܠܐ ܣܩܛ̈ܐ ܘܠܐ ܣܢܝ̈ܐ ܘܠܐ ܫܦܝܠܐ، ܐܢܝ ممنوع ܝܗܘܘ ܩܕ ܥܒܪܝ ܗܘܘ ܓܘ ܗܝܟܠܐ. ܐܝܢܐ ܡܫܝܚܐ ܩܡ ܒܣܡ ܠܗܘܢ ܓܘ ܗܝܟܠܐ، ܘܡܥܢܝܘܗ ܩܕ ܡܫܝܚܐ ܐܬܐ ܠܗ ܩܐ ܟܠܗ ܥܠܡܐ، ܠܝܬܢ ܦܘܪܫܘܢܝܐ، ܠܝܬܢ ܐܚܟܝ ܚܕ ܛܝܦܐ، ܩܐ ܟܠ ܛܝܦܐ ܝܠܗ ܡܫܝܚܐ، ܩܐ ܟܠ ܐܢܫ̈ܐ، ܐܢ ܕܝܢܐ ܣܩܛ̈ܐ، ܐܢ ܕܝܢܐ ܫܦܝܠܐ، ܐܢ ܕܝܢܐ ܣܢܝ̈ܐ، ܐܢ ܕܝܢܐ ܨܚ، ܡܫܝܚܐ ܒܝܗܒܐ ܝܠܗ ܚܝܘܬܐ ܩܐ ܟܠ ܐܢܫ̈ܐ ܓܘܢܐܝܬ. ܦܩܐ ܗܕܟ ܐܚܢܢ ܐܕܝܘܡ ܝܘܡܐ ܓܘ ܕܐܗܐ ܥܐܕܐ ܕܐܘܫܥܢܐ ܒܥܒܕܐ ܝܘܚ ܐܗܐ ܕܟܪܐ ܕܥܒܪܬܐ ܕܡܫܝܚܐ ܩܐ ܗܝܟܠܐ ܒܚܕܘܬܐ ܘܒܚܕ ܣܩܠܐ ܪܒܐ ܓܘܪܐ. ܣܒܒ ܡܫܝܚܐ ܒܐܬܝܐ ܝܠܗ ܩܐ ܗܝܟܠܐ ܚܕܐ ܓܗܐ ܐܚܪܬܐ، ܚܩܪܐ ܕܐܠܗܐ ܒܕܝܪܐ ܝܠܗ ܠܦܬܐ ܕܐܪܥܐ، ܙܒܢܐ ܕܦܘܪܩܢܐ ܡܫܪܘܝܐ ܝܠܗ ܒܐܘܪܚܐ ܕܡܪܢ group، ܝܢ ܐܝܐ ܡܬܐ، ܝܢ ܐܝܐ عشيرة، ܝܢ ܐܝܐ طائفة، ܐܢܐ ܒܬ ܦܪܩܢ ܠܗ. ܐܠܗܐ ܐܡܝܪܗ ܩܛܠ ܠܗ ܒܪܢܫܘܬܐ. ܒܬ ܦܪܩ ܠܗ ܒܐܘܪܚܐ ܕܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܡܫܝܚܐ ܠܐ ܩܡ ܝܕܥ ܠܗ ܟܠ ܐܢܫ̈ܐ. ܐܦ ܐܢ ܐܗܐ ܝܗܘܐ مخطط ܕܐܠܗܐ، ܩܕ ܩܐ ܟܠܗ ܒܪܢܫܘܬܐ ܐܠܗܐ ܒܬ ܫܕܪ ܠܗ ܡܫܝܚܐ، ܐܝܢܐ ܠܐ ܟܠ ܐܢܫ̈ܐ ܩܡ ܝܕܥ ܠܗ ܩܐ ܡܫܝܚܐ. ܘܐܗܐ ܗܪ ܓܘ ܐܘܢܓܠܝܘܢ ܕܐܕܝܘܡ ܩܡ ܚܙܚ ܠܗ. ܬܪܝ ܐܢܫ̈ܐ ܣܡܝ̈ܐ ܩܡ ܝܕܥ ܠܗ ܩܐ ܡܫܝܚܐ، ܐܝܢܐ ܐܝܬ ܗܘܐ ܐܢܫ̈ܐ ܓܘ ܐܘܪܫܠܡ ܓܢܗ، ܐܢܝ ܒܚܙܝܐ ܝܢܐ ܘܒܫܡܥܐ ܝܢܐ ܘܣܠܡܬ ܝܢܐ، ܠܐ ܩܡ ܝܕܥ ܠܗ ܩܐ ܡܫܝܚܐ. ܐܡܪܐ ܝܗܘܐ ܡܢܝ ܝܠܗ ܐܗܐ ܕܝܠܗ ܥܒܝܕܐ ܟܠܗ ܐܝܐ ܗܘܙܐ؟ ܡܢܝ ܝܠܗ ܗܘ ܐܢܫܐ ܕܝܠܗ ܒܐܬܝܐ ܕܘܪܐ؟ ܘܚܕܟܡܐ ܐܢܫ̈ܐ ܐܚܪ̈ܢܐ ܡܘ ܝܗܘܐ ܒܐܡܪܐ؟ ܒܐܡܪܐ ܐܗܐ ܢܒܝܐ ܝܠܗ. ܡܫܝܚܐ، ܝܥܢܝ ܝܫܘܥ ܡܢ ܢܨܪܬ ܕܓܠܝܠܐ. ܐܘܦ ܚܕ ܡܢܗ ܠܐ ܝܗܘܐ ܒܝܕܥܝܐ ܩܕ ܐܗܐ ܝܠܗ ܡܫܝܚܐ. لكن ܒܐܡܪܐ ܝܢܐ ܢܒܝܐ ܝܠܗ، ܝܠܗ ܝܫܘܥ ܝܠܗ ܡܢ ܢܨܪܬ، ܡܢ ܢܨܪܬ ܕܓܠܝܠܐ، ܐܝ ܡܬܐ ܪܚܩܬܐ، ܐܝ ܡܬܐ ܡܘܣܠܝܬܐ. ܦܠܐ ܟܠ ܐܢܫ̈ܐ ܩܡ ܝܕܥܝ ܠܗ ܩܐ ܡܫܝܚܐ. ܐܚܟܝ ܐܢܝ ܐܢܫ̈ܐ ܦܫܝܛܐ، ܐܢܝ ܩܡ ܝܕܥܝ ܠܗ ܩܐ ܡܫܝܚܐ. ܩܐ ܗܕܟ ܐܕܝܘܡ ܐܚܢܢ ܝܠܗ ܚܕ ܩܪܝܬܐ، ܝܠܗ ܚܕ دعوة ܚܕܬܐ ܩܐ ܕܝܢ ܐܚܢܢ، ܩܕ ܕܥܪܚ ܠܦܫܝܛܘܬܐ، ܩܕ ܡܨܚ ܝܕܥܚ ܠܗ ܩܐ ܡܫܝܚܐ، ܩܕ ܨܠܚ ܡܢ تكبر ܕܝܢ، ܨܠܚ ܡܢ الأنانية ܕܝܢ، ܩܕ ܡܨܚ ܝܕܥܚ ܠܗ ܡܫܝܚܐ ܫܪܝܪܘܬܐ. ܝܠܗ ܐܠܗܐ ܐܬܐ ܠܗ ܩܐ ܥܠܡܐ ܩܐ ܒܘܬ ܚܛܪ ܦܘܪܩܢܐ ܕܒܢܝ̈ܢܫܐ، ܩܐ ܒܘܬ ܚܛܪ ܦܘܪܩܢܐ ܕܟܠ ܚܕ ܡܢܢ. ܝܠܗ ܐܠܗܐ ܐܬܐ ܠܗ ܘܫܪܐ ܠܗ ܥܡܢ ܘܒܝܢܬܢ، ܩܕ ܡܨܚ ܗܡܫܐ ܡܨܚ ܬܦܩܚ ܒܐܠܗܐ ܒܐܘܪܚܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܘܠܐ ܗܘܚ ܡܐܟ ܕܐܢܝ ܐܝܠܢ̈ܐ ܕܬܐܢ̈ܐ، ܠܐ ܗܘܚ ܐܢܫ̈ܐ ܒܛܝܠ̈ܐ، ܐܠܐ ܗܘܚ ܐܢܫ̈ܐ ܡܪ̈ܐ ܛܥܘܢܝܬ̈ܐ. ܩܐ ܗܕܟ ܚܘܫ ܫܒܩܚ ܗܡܫܐ ܛܥܘܢܝܬܢ، ܗܝܡܢܘܬܢ، ܦܘܠܚܢܢ ܘܨܠܘܬܢ، ܩܕ ܐܢܝ ܒܐܘܪܚܐ ܕܐܢܝ ܒܬ ܦܝܫܚ ܚܫܝܚܐ ܩܕ ܥܒܪܚ ܥܡܐ ܕܡܫܝܚܐ ܠܡܠܟܘܬܐ. ܡܫܝܚܐ ܐܬܐ ܠܗ ܩܐ ܥܠܡܐ ܩܕ ܡܗܕܪ ܠܢ ܟܠܢ ܐܚܢܢ ܩܕ ܥܒܪܚ ܥܡܗ ܠܡܠܟܘܬܐ. ܘܐܝܐ ܗܕܪܬܐ ܕܝܢ ܝܗܘܐ ܒܐܘܪܚܐ ܕܡܘܬܐ ܘܩܝܡܬܐ. ܩܐ ܗܕܟ ܐܚܢܢ ܙܐ ܓܪܓ ܦܠܚܚ ܠܓܢܬܢ، ܓܪܓ ܡܩܪܒܚ ܛܥܘܢܝܬ̈ܐ، ܡܩܪܒܚ ܦܘܠܚܢ̈ܐ ܚܫܝܚ̈ܐ، ܩܕ ܡܨܚ ܒܝܗ ܥܒܪܚ ܠܡܠܟܘܬܐ ܥܡ ܡܪܢ. ܐܡܝܢ. ܘܦܝܫܐ ܡܢ ܪܘܚܐ ܕܩܘܕܫܐ ܘܗܘܐ ܒܪܢܫܐ، ܘܕܦܩܝܕ ܘܐܬܐ ܠܗ ܡܢ ܡܪܝܡ ܒܬܘܠܬܐ، ܚܫ ܘܣܩܝܩ ܡܢ ܦܢܛܝܘܣ ܦܝܠܛܘܣ، ܘܕܥܒܪ ܥܠ ܡܬܐ ܝܘܡܝܢܐ ܘܟܬܝܒ، ܘܣܩܝܩ ܠܫܡܝܐ ܘܝܬܒ ܡܢ ܝܡܝܢܐ ܕܐܒܘܗܝ، ܘܐܬܐ ܡܝܬܐ ܠܡܝ̈ܬܐ ܘܠܚܝ̈ܐ، ܘܚܕ ܪܘܚܐ ܕܩܘܕܫܐ ܘܚܕ ܫܪܪܐ، ܗܘ ܕܡܢ ܪܘܚܐ ܡܚܝܢܐ، ܘܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ، ܡܘܕܝܢ ܒܚܕܐ ܡܥܡܘܕܝܬܐ ܠܫܘܒܩܢܐ ܕܚܛܝ̈ܐ، ܘܩܝܡܬܐ ܕܦܓܪܐ ܘܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. بسم الآب والابن والروح القدس الإله الواحد آمين. ܡܢ ܒܓܕܝܕܐ العزيزة وكنيسة ܡܪܝ ܒܗܢܡ وأخته سارة، وفي هذه الأيام المباركة أيام الصوم، نبدأ الصوم بعرس قانا الجليل، وينتهي الصوم بعرس القيامة. أكيد قبل القيامة يكون عندنا السعانين، والسعانين هو ܦܪܕ شيء مهم بالنسبة إلنا نحن في قرقوش. نبدأ المسيرة من كنيسة الطاهرة الكبرى، نبدأ بصلاة التشمشت، ثم نمشي في شوارع قرقوش، مرورا بكنيسة ܡܪܝ ܙܝܢܐ إلى كنيسة ܡܪܝ يوحنا، مرتلين التراتيل والأناشيد اللي تخص هذا اليوم، اللي هي مثل شعب المسيحي في هذا اليوم، يسوع قد انتصر، كل التراتيل اللي تخص هذا اليوم. ونصل إلى كنيسة ܡܪܝ يوحنا. على شرفة كنيسة ܡܪܝ يوحنا تصير تلاوة الإنجيل المقدس، ثم الموعظة، وثم أيضا نكمل المسيرة مع التراتيل الخاصة في هذا اليوم، إلى أن نصل إلى دار الكهنة، حتى الناس تاخذ البركة الختامية. وهذا اليوم هو دخول ربنا يسوع المسيح إلى أورشليم على جحش ابن أتان، دلالة على تواضع يسوع المسيح، حتى أيضا نحن نتواضع مثل سيدنا يسوع المسيح اللي ملك على قلوبنا. أبونا اسطفانوس حنا الكاتب، راعي كنيسة مار بهنام، وأختي سارة. ܥܐܕܐ ܕܣܥܢܝܢ ܕܟܐ ܡܚ ܠܗ ܐܘܫܥܢܐ، أكيد ܐܗܘ ܥܐܕܐ ܪܒܐ ܝܠܗ بالنسبة ܐܠܢ، إنه دخول يسوع المسيح إلى أورشليم. فܒܐܕܐ ܥܐܕܐ ܟܐ ܓܡܥܝ ܚܝܠܐ ܐܢܫ̈ܐ ܕܒܓܕܝܕܐ، ܘܚܝܠܐ ܐܢܫ̈ܐ ܟܐ ܐܬܝ ܠܢ ܡܢ غير ܕܘܟܘ̈ܬܐ وغير مناطق بعراق وخارج عراق، حتى ܕܡܫܪܟܝ ܠܢ ܐܕܝ احتفالية ܚܬܝܪܬܐ واحتفالية ܪܒܬܐ بالنسبة ܐܠܢ ܐܚܢܝ. فܐܟܐ ܒܒܓܕܝܕܐ ܟܐ ܗܘܐ احتفال ܚܝܠ ܪܒܐ. ܟܐ ܚܕܪܚ ܚܕܪܘܢ ܒܓܕܝܕܐ، ܒܨܠܘ̈ܬܐ، ܒتراتيل، أكيد ܟܠܗܝ نشاطات كنسية ܟܐ ܦܠܛܝ، سواء كانت جوقات ܐܢ ܗܢܐ أو ندوات أو أخويات أو حتى ܟܠܗܝ ܐܢܫ̈ܐ بصورة عامة. فܥܐܕܐ ܚܝܠ ܚܬܝܪܐ ܝܠܗ ܘܥܐܕܐ ܚܝܠ ܒܣܝܡܐ ܝܠܗ، ܟܐ ܡܫܪܟܚ ܒܓܘܗ ܡܢ ܐܢܫ̈ܐ ܕܝܕܢ، ܚܙܚ ܚܕܕܐ، ܟܐ ܡܨܠܚ، وأكيد ܟܐ ܛܠܒܚ ܡܢ ܐܠܗܐ أنه دائما ܕܗܘܐ موجود ܒܝܢܬܢ ܘܒܚܝܢ. ܫܠܡܐ ܥܠܝܟܘܢ، ܟܐ ܫܟܪܚ قناة السريانية العراقية ܒܐܕܝ تغطية ܚܬܝܪܬܐ، ܒܐܢܝ أيام ܒܣܝܡ̈ܐ، ܒܐܢܝ ܝܘܡܬ̈ܐ ܒܪ̈ܝܟܐ، ܝܘܡܬ̈ܐ ܕܣܥܢܝܢ، ܝܘܡܬ̈ܐ ܕܥܐܕܘ̈ܬܐ ܕܩܝܡܬܐ ܕܡܪܢ. وطبعا ܣܥܢܝܢ ܐܗܘ ܝܘܡܐ مميز ܝܠܗ ܟܐ ܚܕܝܕܝ̈ܐ بصورة خاصة، ܘܟܐ ܣܘܪ̈ܝܐ بصورة عامة. فܚܕܝܕܝ̈ܐ ܕܟܐ ܐܬܝ ܡܢ خارج، ܕܟܐ ܐܬܝ ܠܒܓܕܝܕܐ، لأنه ܐܕܐ ܥܐܕܐ ܒܣ ܒܒܓܕܝܕܐ ܟܐ حاصل ܒܣܝܡܐ. فܟܐ ܚܕܪܚ ܫܘܬ ܡܢܝܬܐ ܕܐܝܬ ܒܒܓܕܝܕܐ، مسيرة ܟܐ ܒܕܝܐ، ܘܐܢܫ̈ܐ ܝܥܢܝ ܚܝܠܐ ܚܝܠܐ ܪܒܐ ܟܐ ܗܘܝ، ܐܢܫ̈ܐ ܕܒܓܕܝܕܐ ܘܐܢܫ̈ܐ ܕܐܘܣܬܪܠܝܐ ܟܐ ܚܕܝܕܝ̈ܐ ܘܐܢܫ̈ܐ ܕܟܢܕܐ ܘܟܠܗ ܚܕܝܕܝ̈ܐ ܕܟܐ ܝܢܐ مغتربين، ܘܟܐ ܫܟܪܚ ܘܥܐܕܐ ܒܪܝܟܐ ܘܩܝܡܬܐ ܒܪܝܟܬܐ ܕܟܠܝܗܝ. ܝܫܘܥ ܥܙܝܙܐ ܡܚܠܨܢܢ ܡܚܛܝܬܐ، ܚܝܡܐ ܘܡܝܘܩܪܐ ܒܪܙܐ ܕܪܚܡܘܬܐ. ܕܡܢ ܘܚܝܢ ܫܩܝܠ ܠܗ ܒܚܩܘܬܐ، ܦܪܕܝܣܐ ܕܡܪܝ ܕܡܕܪ ܐܢܫܘܬܐ. ܕܟܪܚ ܘܟܚܝܚ ܒܪܙܐ ܩܕܝܫܐ، ܚܘܒܐ ܥܓܒܐ ܘܗܡܐ ܟܝܚܘܬܐ. ܗܘ ܩܢܐ ܪܒܐ ܒܕܠܢ ܣܚܝܩܐ، ܡܘܬܚ ܠܨܠܝܒܐ ܚܠܝܨ ܠܢ ܡܘܬܐ. ܦܝܢܐ ܘܣܢܝܩܐ ܠܦܓܪܗ ܘܠܕܡܗ، ܡܪܚܩ ܡܪܘܚܢ ܟܠ ܪܦܝܘܬܐ. ܬܘܢܝ ܚܝܠܝ ܩܝܢܬܐ ܒܣܝܡܬܐ، ܩܠܟ ܡܘܣܩܚܢܝ ܫܡܝ ܒܨܦܝܘܬܐ. ܝܠܗ ܡܗܘܢܢ ܒܟܠ ܬܚܡܘܠܝܬܐ، ܪܘܚܐ ܩܕܝܫܐ ܡܢܢ ܒܨܠܘܬܐ. ܘܝܚܝ ܨܠܘܬܐ ܒܥܕܬܐ ܒܣܝܡܐ، ܘܝܠܗ ܒܓܢܢ ܠܚܡܐ ܕܚܝܘܬܐ. ܐܝܕܟ ܓܡܥܐ ܠܢ، ܒܩܘܕܫܟ ܫܒܩܐ ܠܢ، ܦܨܝܚܐ ܘܒܗܝܪܐ ܡܝܫܘܥ ܒܕܐܝܡܘܬܐ. ܐܢ ܫܩܠܚ ܩܘܪܒܢܐ ܒܟܠ ܗܝܡܢܘܬܐ، ܒܪܘܚܢ ܘܒܠܒܢ ܟܫܪܝܐ ܡܠܟܘܬܐ. ܝܫܘܥ ܥܙܝܙܐ ܡܚܠܨܢܢ ܡܚܛܝܬܐ، ܩܝܡܐ ܘܡܝܘܩܪܐ ܒܪܙܐ ܕܪܚܡܘܬܐ.